سلام سلام كما يحكم كبرات تخاتاتلتي ليلو تيفي عسر تربعة مقابيت كلتا شحن عسران حموشاني لما عالتي نايلوم مدبنا بزعبا زي عاب تقرايا قاتي مزولو نهزبي زق حاده كوناتات تتايو تكوناتات تتا بتا دبرت ينزمرح وحاتيو تبعيت زلو زي خان تقراي كحيدولو حزب تقراي نظام كحاتي جوجلتات كبرخاتات تكزن قلاتن بينن تسكي ممصيوم كاب صلمات برهان اريوم حجي اب غودناتات كتماتاتن ገጠራትን ትግራይ بتملكتلي لك أخمتي شعبية ما حبارد فتسمته انتقادلت هزباو جنبار نبر كوميات قبل زلا دبرت إنز مرحة واحد نايز كله شجرن وانا أتحبابارن كا زي أبز مأتوناي channelنا أبتلوجو أبتبانر زر أخمو ساقطام لخوت ملحس ولا حبريتا خهبون زي مچون دس زي بلن تنكولنيا جنرال تادسه وردي از سبزي بين ابات صفي صنيحو لحتتت نابله بريتوريا تساتيفو غزياو ممحدار تግራይ ኮይኑ كقصل صنيحيو ግን ምስቲ غزياو ممحدار تግራይ ኮይኑ نايتا بدبرتين زمرح واحد لؤخي ምክንያቱ ጉዳይ ትግራይ ካብ መጀመርያ ከይባአሰ ከይዓበ ህዝቢ ከይራኣዮና ሃለወ ክፈትሖ ዝግባእ ሽግር ኣብ ዝለዓለ ደረጃ ክበጽሕ ገይርዎ ትማሉ ጌታቸው ረዳ ይገልጾ ነይሩ ንጌታቸው ሲ መቅታል ዲኻሲ እንካ ንጌታቸው ክትቀትል ዓቅሚ ዲኻሲ እንካ ዝብልዎ جنرالاتن أكالات نايتا بدبرتين زمرح تمرح وحاتن علو جيتاچو تسمع حكومة مالي جيتاچو نمقتال كندي وديتاتنا تجبره از سبزي جن كوجز يكون سجون تخوسد أي ترعين أي رئنا علو فللي على منغونا ناي روحق فللي علو إلو جليس نيرو زود زي سبايزي زي شماغله كوف أبا خلا ألم جبرو هاد ويك أبا خلا من جرينو ويك أبا خلا دبرت يعني مسجيتها جوزله تلاحي جوزله شجر تجراي سجامات تجراي فتح من مسعنا من إسي تجراي من إسي تجراي نسدت أكندنا بيونيفرسيتي نسدت بجملة كجوعزن كتصنتن انداترأي تقادلت سنكولان ناي تقراي اب غودناتات مقاله بمنبع غاز كبتونو እና ተገብረ ናይ ዝኹሉ አተሓባሪ ጀነራል ታደሰ ወረደይ በቃ ምክንያቱ እቲ ጀነራል እቲ TDF ዝበሃል ሓይሊ ኣብ تحتي TDF أمني أب تحتي جنرال تادسي إذا مرحتنا TDF نازلو سببتي جلتات جن بجنرال تادسي استو هابم ملؤ فقد نجزياو من محدار تجراي محاوراتو كابل علن تحت خي زرقح كاب تحت نلع على حبريتات كي اكبن صقامات حزب خيفتحن بفقادنا جنرال تادسه ورده بغورر حيزو مصنيح دبرتين تاريخ خاب قدم كابتا 45 معلتات ديم 5 معلتات غزياو منغست نخمرطو كوبلاز نبرو قدم 2 عامت دياغله كابا جميرو كساب لو معلت حسابت مالمشت نعند أبي بجخا نجنرال تادسه بريزيدنت غبرلنا ندابليو كل من صنيح مخنياتو سيناتو
ጀነራል ታደሰ ወረደ ደብረጽዮን ማለት እዩ ጀነራል ታደሰ ወረደ መንጀሪኖ ማለት እዩ ጀነራል ታደሰ ወረደ ዓለም ማለት እዩ ዓለም ገብረዋህድ ሰለስቲኦም ማለት እዩ ርእሲ የብሉን ጀነራል ታደሰ ወረደ ርእሲ ናይ ጀነራል ታደሰ ወረደ ደብረጽዮን ይብሒትዎ ርእሲ ናይ ጀነራል ታደሰ ወረደ ዓለም ይብሒትዎ ርእሲ ናይ ጀነራል ታደሰ ወረደ መንጀሪኖ ያትቋጸሮ መንጀሪኖ ዝበለቶ የፈጽም ኣብ ግዚያዊ ምምሕዳር ትግራይ ኮይኑ መንጀሪኖ ዝበለቶ ዳርግምት ሰበይት ትማል ተሰሚዕኹማ ኣበይ ጸንሐ ቪድዮ ሼር ኢለ ኣለኹ ብትናተይ ኣብ ፌስቡክ ጌታቸው 18 ነጥብ ምጽኡ ሓደ ኸኣ ሰብኣይ ጓሉ ንዓለም ገብረዋህድ ይመስለኒ ተዘይተጋግየና ዓለም ገብረዋህድ ሰብኣይ ጓሉ ድዩ ነብይ ስብሓት ዲና ዓለም ገብረዋህድና ሓዲኦም ሰብኣይ ጓሎም እዩ 17 ነጥብ ምጽኡ ይመስለኒ ኸይከውን ርግጸኛ ግን ኣይኮንኩን ማሲ ሓደ ወላ ነዞም ክልተ ሰባት ሰብኣይ ጓሎም ተዘይኮነ ካብ ገሊኦም ሰብኣይ ጓሎም እዩ 17 ነጥብታት ኣምጽኡ ኢሎም ብሓንቲ ነጥብ በሊጽዎ ጌታቸው 18 ነጥብ ምጽኡ ባዕሎም ተጋቢዮም 46-45 መዓልታት መሪጾሞ ህወሓት ተጋቢዮም ኣብቂዱ ኣብ ኣዳራሾም ተመሪጹሲ ኣብ መሪጽዎ ትብላላ ታመበል 18 ኣበይ ኮይኑ መሪጽዎ ማለት እዩ ኣበይ ብጣዕሚዮም ወዲ ዓዶም እንተዘይኮንካ ዞም ጉጅለ እዚኦም ብክሳድካ ዝሓንቁኻ ወዲ ዓዶም እንተዘይኮንካ ዞም ጉጅለ እዚኦም ብጸቢብነት ዝኸሱኻ ወዲ ዓዶም እንተዘይኮንካ ዞም ጉጅለ እዚኦም ባንዳ እናበሉ ኣሎ ዝበሃል ሃብቲ ናይ ትግራይ ናብ ናይ ምድንጋር ወፍሪ እናሰልዑ ምስራሕ ይኸሉኻ ስለዚ ታደሰ ወረደ ካብዚኦም እዩ ታደሰ ወረደ በዓለምን መንጀሪኖን ጻድቃንን ተመዊሉን ተላኢኹን ግዚያዊ ምምሕዳር ትግራይ ንትግራይ ከይመርሕ ግዚያዊ ምምሕዳር ትግራይ ሽግር ትግራይ ከይፈትሕ ግዚያዊ ምምሕዳር ትግራይ ጉዳይ ተፈናቐልቲ ትግራይ ጠመተ ገይሩ ከይሰርሕ ግዚያዊ ምምሕዳር ትግራይ ጸጥታ ትግራይ ከየውሕስ ግዚያዊ ምምሕዳር ትግራይ ምስ ፌደራል መንግስቲ ርክብ ገይሩ ንትግራይ ኣካል ኢትዮጵያ ገይሩ ሰላማ ከየረጋግኣላ ልምዓታ ከየስፋሓላ ቁጠባኣ ከየዕብየላ ሓኒቑ ሒዙ ዘሎ እዚ ጀነራል ታደሰ ወረደ ዝመርሖ ኣካል ደብረጽዮን ዝኾነ ህወሓት እዩ ሕሰብዎ ኣሎ እንድሕር ደኣ ትኽክለኛ ኮይኑ ዝሰብ እዚ ኩሉ በዞም መራሕቲ TDF-ና ዝብሉ ደናቑር ጀነራላት እዚ ኩሉ ኣብ ልዕሊ ሰላማዊ ህዝቢ ብተመልከተለይ ዝትኮስ ዝነበረ ጠያይቲ ስቂሉ ምርኣይ መስለኩም ስቂሉ ይርኢ ኣካል እዩ ደጋፊ እዩ ለኣኺ እዩ እዞም ከምኡ ዝገብሩ እሱ እዩ ዘለኹም ብዘይ ናይ ታደሰ ወረደ ፍቃድ ኣይከውንን ስለዚ ጌታቸው ወዲ ዓዶም ስለዘይኮነን ጌታቸው እንተቀቲሎም እንተ ብገለመለ ኣጨኒቆም ካብታ ስልጣን ኣልዮም ብወዱ ብታደሰ ወረደ ክትከኣሎም ትግዚያዊ መንግስቲኦም ክጽዕሩ ጸኒሖም ምክንያቱ መን እዚ ናይ ዲያስፖራ ናይ ኤርትራውያን ኣሎ ስሙ ሃበን እዚ ሓሰና እንተሪኢኹሞ ታደሰ ወረደ ግዚያዊ መንግስቲ ኮይኑ ኢልዎ ሕጂ እቲ ሕልሚ ናይ በዓል ደብረጽዮን እዩ ዘጋውሑ ዘሎ ከምዚኣ በለልና እንተተመሰለትልና ኢሎም ሊኢኹምሉ ሱኻ ኣላ እንዲያታ ጸቢብነት ደቂ ዓዱ ስለ ዝኾኑ ኣማንኤል ኩሉ ግዜ እዚ ሓሰና ኣብታ ጸቢብነት እዩ ዝነብር ኣብ ጸቢብነት ኣንጻር ደንበ ፍትሒ ኩሉ ግዜ ምክንያቱ ባይዘወይ እዚ ደብረጽዮን ዝመርሖ ህወሓት እቲ ትማል ዝነበረ ህወሓትን ቃልሲ ህዝቢ ኤርትራ ለውጢ ከምፅእ ኣይደልዩን እዮም ምክንያቱ እቶም ለውጢ ከምፁ ዝደልዩ
بملؤم دك عدم يكون توم إيرتران دك عدم كله خالق خبزي أتي مبزحتيو أب تجراي كوينو كاب دياسبورا بلو كاب تجراي كوينو زكالس أب كل زكالس حبرة سبا كولوك زي أزي بعل دبرت ينزلوا وهو حت دليو نا إيرترا لو تقع بود سرايا خمس يمزدليو ስለዚህ በወድ ሰራያ ስለዚ ተሳትፎ ስለዚ ይብሉ በሙሉ ብደ ኮሎግ ዘይ ተዓብለለ ስለዝኾነ አይደሊዎን እዮም ግን ዓዊሎም አይዛረብሉን እዮም እዚ ሁሉ 10 ገለመለ ዓመት ብደቅ ሰራያ ዝተወደበ ደንበ ተቃውሞ ነይሮም ተዝኸውን ቀደም ኣብ ኤርትራ ለውጥ ክመጽእ ዕድል ምፈጠሩ ነይሮም ህወሓት ምክንያቱ እቲ ቶም ህወሓት بقربتنان بسناي ممحدارن بحونتن بخبابياونتن بتصبيبنتن تنبيتم زريو ناتنا يلوم ناتنا حبرتسب مسانا سامع زخري يلوم زحسبو ات حبرتسب سراي اذا حبرتسب كولوك زينا ايرترا جن مسوم ولا حدا سايبلون ايدليوني مخنياتو حبرتسب كولوك زي سلطان دحر دا حيزو اب ايرترا حبرتسب عجامنا يتجري كأ سلطان كحز كوادادري مستي حبرتسبنا يأكلوا زي كوينو مالتي إذا حدا حدا جانا إلهم سلزريوتنا عجامة مسكولوا زي ركب كفتر سلزخل أب إيرترا بود أكلوا زي زونن لوطي وي حدش منقسي كما أيدلينم دبرت ينزل مرح هو حت ولا تنايت ماليهم ولا زنا حجيهم بتعميهم كو على تاويان بعل دبرتين بعل عالم من جرينو سببتيمكو نقالس حزب ኤርትራ ብጣዕሚዮም ጎዲኦም ብጣዕሚዮም አዳኺሞም ምክንያቱ ብደቅ አኮሎግ ዘይ ዝውነን ስለ ዝኾነ ምክንያቱ ተኻል አውራጃ ህቃለስ ሪናይን ፈልጥና ሕብረተሰብ አኮሎግ ዘይ ንበይን እዩ ክሳብ ሕጂ 99 ካሚቲ እኮ ብዘይ ምግናን እዚ አና ኣብ ቅድመኹም ኣፍልበይ ነፊሐ ገፀይ ከፊተ ይዛረበሉ ደንበ ፍትሒ 99 ካሚቲ ናይ ደቅ አኮሎግ ዘይ ምክንያቱ ተኻል ሕብረተሰብ كندو يترفس 1% ون كاب حدا خباب خوينو كاب حدا أوراجا قالس نمسلو نريه لنا أي قالسن أنت فريحو أنت مسهقدف ربح ليو أنت أنصارا كولوك زي كوينو أدنو كما يمخانو بك أول حداتهم اتحاد اتتسعم 9% قالسنا يدك كولوك زي كوينو تقالس دق أكلوك زي كوينهم اتحاد برسنت خا كاب سرايا كاب حماسين كاب باركا كاب دنكل تدميرم يم 1% كلهم تدميرم سي 1% يم مجنان أيكونن زي ويتصلقي ويكا كال أيكونن لوجيك حق أو إيزي أين فرحة بقى نحنا دق أكلوك زي كويننا نخصتخنا تفينا قلقل أيكونن نبذلنا بقى نهجدف أفلبونا فيحو سرحو قديفو والقوان ناتو تنتينو نهجدف ملو بملو خقالس بدياسبوران بخبابي إيرتران نمسوات الدلو كوينو زوفرن زقالسن 99% حبرتسب أكولوك زيو 4 نبي سلازي زي هو حتى يتفوتونه مسا عقامت صباح نقول شجرك فترة لي خيري لا أتحسب كم زحجي جيتاتشو ود رايا سلازخونه محقاف أبياتو زلا كوم أخا أخي قاط ما يتفرح إذا أمانيل زبهال أبتا نيتورك له أبتا ناي كمز عينة صبي بنت نيتورك أباي زغمت بسرايا بالكامس هو حتسي صبق ربحان تقمنا له أمانيل نعدون حبرة السبون نتناتو زنان نسوم كا ودع عدم مخانا يأمنون يفوتوا يدلينهم كل نجر قدم ميدياتات ناي تግራይ نعيم سابورت زغورو قدم ميدياتات ناي تግራይ نعيم منشي حبريتا خوينم زغلغلو بمنገዲኦም كل ነገራቶም ዝደለይዎ ናብ ህዝቢ ክበጽሕ ዝደለይዎ ናይ ሕሱት ሓበሬታ ክምሰለልና ይኽእል ኢሎም ዝገመትዎ ብመንገዲኦም ዘቃልሕዎ همز حجي تمالي جيتا وديقنا الجسنا لنا أوريدنا لنا نود ورده سقيلنا لنا ود ورده جنرال تحدث ورده جزياو منجست تجري كوين له يلوم حبريتها ذهبوا ما حسنا خا خم تقدمنا حسوت حبريتها
حدش زينا يلو جنرال تادس ورده غزياو ممحدار تግራይ ኮይኑ ተመሪጹ ኢሉ ዝሰርሓታ ዜና ዝረኣኹማ ስለዚህ ናቶም ይዝወድ እዚ ኩሉ ግዜ አንጻር ኮሎግዛይን አንጻር ዓጋመን አንጻር ራያን ናይ ሰለስተ ሕብረተሰብ አንጻር ይሰርሕ ካብ ህወሓት ወጻኢ ካብታ ሓንቲ ጉጅለ ናይ ደቂ ሓንቲ ዓዲ ዝኾነት ጉጅለ ህወሓት ካብኣ ወጻኢ ክኸይድ ኣይኽእልን ይሓሰና ምስኦም ሕጂ እዚኦም ንህዝቢ ትግራይ ብታደሰ ወረደ ገይሮም ሽግራት ፈጢሮም ሊኦም ኩሉ ሽግር ካብ መቐለ ሰላማዊ ሰልፊ ናይ ስንኩላን ጀሚሮ ክሳብ ናይ ትማል ዓዲ ጉዶም ጠንቅ መበገሲኡን ናይቲ ሽግር ዋናን ታደሰ ወረደ እዩ ኣብ ዓዲ ጉዶም ዝተፈጸመ ታደሰ ወረደ ዝፈጸመ እዩ ኣብ መቐለ ቅድሚ 2 ዓመት ወላውን ቅድሚ ዓመት ኣብ መቐለ ኣብ ልዕሊ ተጋደልቲ ናይ ጉድኣት ኩናት ስንኩላን እኳ ይበሃልኒ ተጋዳላይ ናይ ትግራይ ስንኩል ኣይኮነም ጉዱ ይምበር ጉዳ ኣካል ይምበር ስንኩል ዝበሃል እኮ ካሊ እዩ ያ ተጋጊያ ከማን ስንኩላት ኢልዮም ጉድኣት ኣካል እዮም ተጋደልቲ ትግራይ ቶም ኣካሎም ዝጎደሉ ጉድኣት እዮም ኣብ ልዕሊ እዚኦም ዝተፈጸመ ግፍዑን ታደሰ ወረደ ይመርሕ እዩ ምክንያቱም ንዑ ዝፍጽሙ ናይ ጸጥታ ኣካላት ዝበሃሉ ኣብ ትሕቲ ታደሰ ወረደ ብዘይ ናይ ታደሰ ወረደ ዝፍጸም ነገር የለን ኣብ ትግራይ በዓል ደብረጽዮን ታደሰ ወረደ ይልእኹ ታደሰ ወረደ ይፈጽም ስለዚህ ሽግር ትግራይ መን እዩ ታደሰ ወረደ ጸገማት ትግራይ መን እዩ ጀነራል ታደሰ ወረደ ንግዚያዊ መምሕዳር ትግራይ ከይስጉም ንድሕሪት ኣብ ክንዲ ንቅድሚት ንድሕሪት ክልተ ግዜ ክምለስ ዝገብሮ ዘሎ መን እዩ ጀነራል ታደሰ ወረደ ኣብ ልዕሊ ጌታቸው ረዳን ጻድቃንን ክሳብ ናብ ሞት ዝበጽሕ ስጉምታት ክውሰድ ዝደፋፍእ ዘሎ መን እዩ ጀነራል ታደሰ ወረደ ጻድቃንን ጌታቸውን ናይ ሞት ሓደጋውን ተጋጢሞም ተሓታቲ ጀነራል ታደሰ ወረደ ምክንያቱ ኩሎም ቶም ጠበንጃ ተሓንጊጦም ስጉምታት ዝወስዱ ኣብ ትሕቲ ታደሰ ወረደ እዮም ዝመሓደሩ ስለዚ ሰካራም ይቕተሎም ዓማጺ ይቕተሎም ዝተዓጠቐ ሓይሊ ይቕተሎም ንበዓል ጻድቃንን ጌታቸውን ተሓታቲኡን ፈጻሚኡን ጀነራል ታደሰ ወረደ እዚ ሰብ እዚ እዩ ንትግራይ ሕምስ ኣቢልዋ ዘሎ ልኡኽ ናይ በዓል ደብረጽዮንን ዓለምን መንጀሪኖም ኮይኑ حسبوا ኣብ ትሕቲ ጸላእ ዝነበረ መሬት ትግራይ ሓራግ ገይሩ ዝተቆጻጸረ ታንክታትን ማዕልያ ዘይብሉ ኣጽዋራትን ዝቆጻጸር ዝነበረ TDFC ዝቆጻጸር ዝነበረ TDFC ማዕጾ ሰይሩ ማሕተም ክቆጻጸር ገይሮሞ ካብ ታንክን ኦራላት ረሻሽ ጻዕና መካናይዝ ጻዕና ኦራላት ዝቆጻጸር ዝነበረ بمليونات بعشرات شحات زقصر سراوي إثيوبيا استقاصرو دجن بوتاታት ተቋጻጺሩ ታሪኽን ዘይሃስስ ጅግንነትን ዝፍጽም ነበረ ሰራዊት ትግራይ ማዕጾ ሰቢሩ ማሕተም ክቋጻጸር አውሪዶሞ አታ ታደሰ ወረደ እኮ ዘሕፍር እኮ አይ ታሪኹ ልኾት ብጣዕሚ ኣብ ታሪኽ ትግራይ ጸሊም ጽሕፍ ብጸሊም በቃ ሓደገኛ ታሪኽ ዝጽሓፈሉ ዘሎ ንትግራይ ዘይሓው ቁስሊ ዝገድፈላ ዘሎ እዚ ጀነራል ታደሰ ወረደ እዩ በቃ ፈቲኹም ጸሊኹም ጀነራል ታደሰ ወረደ ማለት ዓለም ገብረዋህዲ ጀነራል ታደሰ ወረደ ማለት መንጀሪኔ ዓለም ጀነራል ታደሰ ወረደ ማለት ገብረ ጽንታት መንሹም ደብረጽዮን አነ ደብረ ጽንታት ክብሎ ይዝቀርበን በቃ እዳውን ገጹን ቆሲሉ ካብሩባታት ተከዘን ቆላተንቤንን ተሐንጊሩ በቲዲኤፍ መቀላ አቲስ
ኣብ ልዕሊ TDF ኣብ ልዕሊ ህዝቢ ትግራይ ጥይት ይትኩስ ደብረፅዮንታት ስለዚ ሽግር ትግራይን ተጋሩን ፀገም ትግራይን ተጋሩን ጀነራል ታደሰ ወረደ እዩ ሰራዊት ትግራይ ከዓ ኩሉ TDF እዚ ኳሓይሎም ኳሓልቲ መሲሎም መንቆርቲ ሰራዊት ትግራይ እኮ ካልእ ዕላማ እዩ ዘለዎ ሰራዊት ትግራይ እኮ ካልእ ልኡኽቶ እዩ ዘለዎ ሰራዊት ትግራይ እኮ ምስ ሓደ ጉጅለ የለን ገለመለ ዝብልኹም ከየታልልኹም ንሶም ኳሓልቲ መሲሎም መንቆርቲ እዮም ናቶም ልኡኽቶ ይዓቢ ኸማን ካብ ናይ ታደሰ ወረደ ንትግራይ ፅቡቕ ዝገብሩ እቲ ኩሉ ክፉእ ነገር ኣይረኣዮምን እዩ ንዕኦም ኣብ ዓዲ ጉዶም ዝተፈፀመ ብTDF ኣይረኣዮምን ንዕኦም ኣብ መቐለ መዓልታዊ ዝፍፀም ዘሎ ብTDF ዝፍፀም ዘሎ ጨፍጫፍ ንዕኦም ኣይረኣዮምን እዩ ኣብ ዓዲ ግራት ኣብ ዝተፈላለዩ ኬላታት ናይ ትግራይ ዝፍፀም ዘሎ ግፍዕታት ብTDF ንዕኦም ኣይረኣዮምን እዩ ስለዚ ልኡኽቶ ናይ TDF ህዝቢ ምብስባስ ኣይኮነን ልኡኽቶ ናይ TDF መንእሰይ ትግራይ ተኸብኪቡ ንስደት ክወፅእ ኣይኮነን ልኡኽቶ ናይ TDF ማዕጾ ናይ ገዛ ሴርካ ማሕተም ናይ ህዝቢ ምውራስ ኣይኮነን ልኡኽቶ ናይ TDF ሕቶ ንዝሓተተ ህዝቢ መሰሉ ንዝሓተተ ህዝቢ ብጥይት ርእሱን ሕቁኡን ምስባር ኣይኮነን ሕቶ ናይ TDF ንህዝቢ ትግራይ ምሕላውን ጥራይ ሕቶ ናይ TDF ፀጥታ ህዝቢ ትግራይ ምኽባር ሕቶ ናይ TDF ትግራይ ብፀላእቲ ከይትውረር ምክልኻል ኪነዚኣ ወላ ሓደ የለን ኪነዚኣ እንድሕር ዳኣ ትኸይድ ኣለኻ TDF ፅባሕ ንግሆ ታሪኽካ ካብ 100 ናብ 0 ወሪዱ ምግዳልካ ከሕፍረካ እዩ ዝተጋደልካሉ ክንዲ ትኮርዓሉ ክትሓፍር ኢኻ ወይ ኣነ ንምንታይ ተጋዲለ እንዳበልካ እናተጣዓስካ ክትነብር ኢኻ ስለዚ መጋበርያ ታደሰ ወረደ መጋበርያ ናይ ደብረፅንተትን መንጀሪኖን ዓለምን ኮይኑ TDF ከዓ መጋበርያ ናይ ታደሰ ወረደ ከይከውን ክነቅሕ ኣለዎ ስለዚ ከምቲ ኣብ መጀመርያ ኣብ መእተዊ መደበይ ዝበልክዎ ፀገም ትግራይን ህዝባን ጀነራል ታደሰ ወረደ እዩ ሽግር ትግራይን ህዝባን ጀነራል ታደሰ ወረደ እዩ ናይ ፀጥታ ፀገም ኣሎ ትግራይ እወ መን ፈጢርዎ ጀነራል ታደሰ ወረደ ሽግር ሰናይ መምሕዳር ኣሎ ኣብ ትግራይ እወ መን ፈጢርዎ ጀነራል ታደሰ ወረደ ግዚያዊ መምሕዳር ትግራይ ኣብ ክንዲ ንቅድሚት ንድሕሪት ክስጉም ይኸውን ኣሎ እወ ብመን ብጀነራል ታደሰ ወረደ ኣብ ትግራይ ምስ ሻዕብያ ጽቡቕ ርክብ መስሪቱ ንኹይናት ንጥፍኣት ህዝቢ ትግራይ ምንቅስቃሳት ይግበር ኣሎ እወ ብመን ብዓለምን መንጀሪኖን ደብረፅዮንን ዝመርሕዎ ታደሰ ወረደ ዘተግብሮ ዘሎ እዩ ናይዚኦም ህዝባሕ ንግሆ ትግራዋይ ከየሕፍረካ ብታሪክካ ከይተሓፍር መጋበርያ ናይዞም ፀበብቲ ጉጅለታት ከይትኸውን ንኤርትራ ሪኢኹም ክትመሃሩ ኣለኩም ኤርትራ ኣብ ልዕሊ ጀጋኑ ተጋደልታ ኣብ ማይ ሓባር ስጉምቲ ወሲዳ ኣብኣ ዓገብ ስለ ዘይበለ ህዝቢ ኤርትራ መዋእሉ እናተጨፍጨፈን እናተሰደደን እናተባታተነን ይነብር ኣሎ ናይ ዓዲ ጉዶም ጨፍጫፍ ናይ መቐለ ጨፍጫፍ ናይ ዝተፈላለዩ ኬላታት ኣብ ትግራይ ዘሎ ጨፍጫፍ ህዝቢ ትግራይ ሰሚዑ ከም ዘይሰምዐ ስቕ እንድሕር ዳ ኢሉ ፅባሕ ታሪክ ኤርትራ ከጋጥሞ ይኽእል እዩ ተጠርኒፉ ንስደት ክኸይድ እዩ ተጠርኒፉ ባሕሪ ክጠፍ እዩ ተጠርኒፉ ሃገር ክስእኒ ዓዲ ክስእኒ መንበሪ ክስእኒ እዚ ከምዚኣ ከይትኸውን ተጋሩ ንቑሑ ፀገማት ናይ ትግራይ ሽግራት ናይ ትግራይ ኮይኑ ዘሎ ጀነራል ታደሰ ወረደ ካብቲ ዘለዎ ስልጣን ክእለ ካብቲ ዘለዎ ስልጣን ናይ ግዝያዊ መምሕዳር ክባረር ኣብ ጎኒ ግዝያዊ መምሕዳር ትግራይ በዓል ጌታቸውን ጻድቃንን ኮይንኩም ድምፅኹም ኣስምዑ ንመሰልኩም ተጣበቑ ስለዚ ናይ ሎም መዓልቲ መደበይ እዚኣ ትመስል ብሓንሳብ ስለ ዝፀናሕና ካብ ልቤ ዘመስግን ሰላም